ܫܠܡܐ ܠܘܟܘܢ، ܐܢܐ ܝܘܢ ܡܠܦܢܐ ܪܘܢܝ ܦܛܪܘܣ، ܡܠܦܢܐ ܕܠܫܢܐ ܣܘܪܝܝܐ ܩܐ ܣܕܪܐ ܬܪܥܣܪܝܐ. ܒܬ ܗܘܢ ܥܡܘܟܘܢ ܥܡ ܕܪܫܐ ܪܒܝܥܝܐ ܒܘܬ، ܗܠܒܬ ܩܕܡ ܥܕܢܐ ܗܘܡܙܡ ܠܢ ܒܘܬ ܬܘܪܨ ܡܡܠܠܐ، ܗܕܝܐ ܒܬ ܗܡܙܡܚ ܒܘܬ ܣܦܪܘܬܐ ܕܠܫܢܐ ܣܘܪܝܝܐ، ܘܒܚܙܚ ܚܕܐ ܓܫܩܬܐ ܓܘ ܟܬܒܐ ܡܘܕܝ ܝܠܗ ܡܠܘܐܐ ܐܢܢܩܝܐ ܝܠܗ ܒܚܒܫܐ ܝܠܗ ܣܦܪܘܬܐ ܣܘܪܝܝܬܐ ܓܘ ܕܐܗܐ ܟܬܒܐ، ܘܒܬ ܡܫܪܚ ܡܢ ܐܕܫ̈ܐ ܕܡܚܪܐ. ܗܠܒܬ ܐܕܫ̈ܐ ܕܡܚܪܐ ܕܦܘܠܝܐ ܝܢܐ ܒܐܡܪܐ ܝܠܗ ܐܝܟ ܬܪܝ ܣܗܡܐ ܝܠܗ ܡܚܪܐ ܘܦܪܬܘܬܐ، ܘܦܝܫ ܠܗ ܒܐܡܪܐ ܦܘܠܝܐ ܡܚܪܐ ܠܐܪܒܥܐ ܐܕܫ̈ܐ، ܝܥܢܝ ܡܚܪܐ ܣܘܪܝܝܐ ܦܘܠܝܐ ܝܠܗ ܠܐܪܒܥܐ ܐܕܫ̈ܐ، ܝܠܗ ܙܡܪܢܝܐ ܘܫܘܥܝܬܢܝܐ، ܝܥܢܝ ܗܘܡܣܢܝܐ، ܝܥܢܝ ܗܘܡܣܝܐ ܦܚܠܬܐ، ܘܛܥܠܬܢܝܐ ܘܡܠܦܢܝܐ، ܝܥܢܝ ܐܢܐ ܐܪܒܥܐ ܝܠܗ ܐܕܫ̈ܐ ܕܡܚܪܐ ܓܘ ܠܫܢܐ ܣܘܪܝܝܐ. ܗܠܒܬ ܒܬ ܐܬܚ ܠܢܘܩܙܐ ܢܘܩܙܐ، ܘܟܠ ܢܘܩܙܐ ܕܐܟܝ ܦܐܫ ܦܘܠܝܐ ܠܐܕܫ̈ܐ، ܝܥܢܝ أنواع، ܘܡܘܕܝ ܝܠܗ ܒܚܒܫܐ ܐܢܐ ܐܕܫ̈ܐ. ܗܠܒܬ ܡܚܪܐ ܝܠܗ ܫܒܝܠܐ ܦܪܝܫܐ ܠܡܥܒܪܢܘܬܐ ܒܝܕ ܪܓܫܐ ܥܡܝܩܐ ܕܒܪܢܫܐ ܘܡܐ ܕܚܕܪ ܒܢܦܫܗ ܡܢ ܙܘܥܐ ܒܪܩܘܒܠ ܒܪܝܬܐ ܘܒܪܘܝܐ ܘܒܪܢܫܐ ܘܣܘܥܪܢܐ ܕܚܝܘܬܐ ܕܐܢܫܝܐ. ܗܠܒܬ ܡܚܪܐ، ܗܠܒܬ ܐܝܟ ܕܝܕܥܝܬܘܢ ܗܡܙܡܝ ܒܘܬ ܪܒܐ ܡܠܘܐܐ ܓܘ ܚܝܘܬܐ ܕܒܪܢܫܐ، ܘܡܓܪܒ ܡܚܘܪܐ ܕܟܬܒ ܠܡܚܪܐ ܕܝܗ، ܝܢ ܫܥܪܐ ܕܝܗ، ܒܘܬ ܪܒܐ ܡܢ ܡܠܘܐܐ ܓܘ ܚܝܘܬܐ ܕܒܪܢܫܐ، ܐܢ ܗܘܝ ܓܘܢܚܐ، ܐܢ ܗܘܝ ܡܘܬܢܐ، ܐܢ ܗܘܝ ܚܕܝܘܬܐ، ܐܢ ܗܘܝ ܝܘܠܦܢܐ، ܝܥܢܝ ܡܠܘܐܐ ܦܪܝܫܐ ܦܪܝܫܐ ܡܨܐ ܡܚܘܪܐ ܟܬܒ ܠܗ ܡܚܪܐ ܕܝܗ ܒܘܬ ܕܐܢܐ ܡܠܘܐܐ ܦܪܝܫܐ ܕܡܘܕܟܪܢ. ܗܠܒܬ ܡܚܪܐ ܣܘܪܝܝܐ ܦܘܠܝܐ ܝܠܗ ܪܒܐ ܟܝܠܐ، ܘܟܝܠܐ ܓܘ ܕܡܚܪܐ ܓܘ ܠܫܢܐ ܣܘܪܝܝܐ ܦܘܠܝܐ ܝܠܗ 17 ܟܝܠܐ. ܝܥܢܝ ܓܘ ܠܫܢܐ ܣܘܪܝܝܐ ܕܐܡܪܚ ܓܘ ܡܚܪܐ ܣܘܪܝܝܐ ܗܘ ܦܘܠܝܐ ܪܒܐ ܟܝܠܐ ܐܝܟ ܕܡܘܕܟܪܢ، ܘܐܢܝ ܝܠܗ 17 ܟܝܠܐ، ܝܥܢܝ 17 أوزان في الشعر السرياني. ܗܠܒܬ ܐܝܬܠܢ ܪܒܐ ܐܝܟ ܕܡܘܕܟܪܢܝ ܡܢ ܐܢܝ ܐܕܫ̈ܐ ܕܗܡܙܡܚ ܒܗܣ ܐܕܝܘܡ، ܢܘܩܙܐ ܩܕܡܝܐ ܝܠܗ ܟܝܠܐ ܫܘܝܝܐ المتساوي. ܗܠܒܬ ܡܫܡܗܐ ܓܘ ܕܐܗܐ ܟܝܠܐ ܝܠܗ ܒܠܝ ܘܩܘܪܠܘܢܐ ܘܐܣܘܢܐ. ܗܠܒܬ ܒܠܝ ܟܬܝܒܐ ܝܠܗ ܡܚܪܐ ܕܝܗ ܒܟܝܠܐ ܚܡܝܫܝܐ. ܗܠܒܬ ܟܠ ܚܕ ܡܠܦܢܐ ܝܕܝܥܐ ܝܠܗ ܒܡܚܪܐ ܕܝܗ، ܝܥܢܝ ܡܘܕܝ، ܥܕܢܐ ܟܬܝܒܐ ܝܠܗ ܡܚܪܐ ܕܝܗ، ܠܡܘܕ وزن، ܠܡܘܕ ܟܝܠܐ ܟܬܝܒܐ ܝܠܗ. ܗܠܒܬ ܟܝܠܐ ܚܡܝܫܝܐ ܡܫܘܡܗܐ ܝܠܗ ܟܝܠܐ ܕܒܠܝ. ܩܡܘ؟ ܡܣܒܒ ܡܠܦܢܐ ܒܠܝ ܟܬܝܒܐ ܝܠܗ ܡܚܪܐ ܕܝܗ ܠܟܝܠܐ ܚܡܝܫܝܐ، ܝܥܢܝ ܠܚܡܫܐ مقاطع. ܥܕܢܐ ܕܩܪܝܬ ܠܗ ܦܬܓܡܐ ܩܕܡܝܐ ܕܡܚܪܐ، ܦܘܠܝܐ ܝܠܗ ܠܚܡܫܐ ܐܕܫ̈ܐ، ܝܥܢܝ ܚܡܫܐ ܕܐܡܪܚ مقطع. ܒܬܪ ܗܕܟ ܒܐܬܚ ܟܝܠܐ ܬܪܝܢܐ ܝܠܗ ܩܐ ܛܘܦܣܐ، ܟܝܠܐ ܡܙܕܘܓܢܐ ܐܡܪܝ ܠܗ، ܝܠܗ ܟܝܠܐ ܐܦܪܝܡܝܐ، ܝܥܢܝ الشعر الأفرامي. ܝܥܢܝ ܡܘܕܝ شعر الأفرامي؟ ܝܥܢܝ ܡܪܝ ܐܦܪܝܡ ܪܒܐ ܡܠܦܢܐ، ܗܕܝܐ ܒܬܪ ܗܕܟ ܒܗܡܙܡܚ ܒܗܣ، ܟܬܝܒܐ ܝܠܗ ܡܚܪܐ ܕܝܗ ܠܕܐܗܐ ܟܝܠܐ، ܘܐܘܐ ܟܝܠܐ ܝܠܗ ܟܝܠܐ ܫܒܝܥܝܐ. ܐܝܢܐ ܕܗܡܙܡܚ ܓܘ ܠܫܢܐ ܣܘܪܝܝܐ ܕܐܡܪܚ ܐܘܐ ܟܝܠܐ ܐܦܪܝܡܝܐ ܝܠܗ، ܐܘܐ ܟܝܠܐ ܒܠܝܐ ܝܠܗ، ܝܥܢܝ ܡܥܢܝܐ ܕܝܗ ܡܘ، ܝܥܢܝ ܒܠܝ ܡܫܘܡܗܐ ܝܠܗ ܒܐܘܐ ܟܝܠܐ، ܝܥܢܝ ܟܬܝܒܐ ܝܠܗ ܪܒܐ ܡܢ ܡܚܪܐ ܕܝܗ ܒܐܘܐ ܟܝܠܐ. ܦܡܪܝ ܐܦܪܝܡ ܪܒܐ ܟܬܝܒܐ ܝܠܗ ܪܒܐ ܡܢ ܡܚܪܐ ܕܝܗ ܒܟܝܠܐ ܫܒܝܥܝܐ. ܡܢ ܗܕܟ ܡܘܬܒܐ ܝܠܗ ܐܗܐ ܟܝܠܐ ܒܫܡܐ ܕܝܗ. ܗܠܒܬ ܐܬܚ ܒܬܪ ܗܕܟ ܓܘ ܟܬܒܐ، ܐܝܟ ܕܡܕܟܘܪܐ ܝܠܗ ܓܡܠ، ܟܝܠܐ ܡܨܥܝܐ ܝܠܗ ܚܡܝܫܝܐ ܡܘܕܟܪܢܝ، ܝܠܗ ܟܝܠܐ ܕܒܠܝ، ܡܢ ܣܒܒ ܒܠܝ ܟܬܝܒܐ ܝܠܗ ܪܒܐ ܡܢ ܡܚܪܐ ܕܝܗ ܒܐܗܐ ܟܝܠܐ، ܦܝܫ ܠܗ ܡܘܬܒܐ ܐܗܐ ܡܚܪܐ ܒܫܡܐ ܕܡܪܝ ܒܠܝ ܪܒܐ. ܒܬܪ ܗܕܟ ܒܚܙܚ، ܐܝܬܠܢ ܪܒܐ ܡܢ ܟܝܠܐ، ܐܝܬܠܢ ܟܝܠܐ ܐܒܓܕܝܐ، ܘܒܐܬܚ ܒܬܪ ܗܕܟ ܠܟܝܠܐ ܦܪܝܫܐ ܦܪܝܫܐ. ܐܢܝ ܠܐ ܝܠܗ ܣܢܝܩܐ ܕܗܡܙܡܚ ܒܗܣ ܣܒܒ ܕܟܠܗ ܡܕܟܘܪܐ ܝܠܗ ܓܘ ܕܐܗܐ ܟܬܒܐ ܕܩܪܝܢܐ ܕܣܦܪܘܬܐ ܣܘܪܝܝܬܐ ܕܣܕܪܐ ܬܪܥܣܝܪܝܐ. ܒܬܪ ܗܕܟ ܕܐܬܚ ܓܘ ܦܐܬܐ ܕ23، ܗܡܙܘܡܐ ܝܠܗ ܒܘܬ ܡܚܪܐ ܙܡܪܢܝܐ، ܘܝܗܒܐ ܝܠܗ ܛܘܦܣܐ ܚܕ ܡܢ ܡܠܦܢ̈ܐ، ܗܘ ܕܝܠܗ ܦܪܝܕܘܢ ܒܝܬ ܐܒܪܗܡ، ܦܐܫ ܩܪܝܐ ܦܪܝܕܘܢ ܐܬܘܪܝܐ. ܒܗܡܙܡܚ ܚܕܟܡܐ ܢܘܩܙ̈ܐ ܟܪܝܐ ܒܘܬ ܕܐܗܐ ܡܠܦܢܐ، ܡܢܝ ܝܠܗ ܗܘ ܡܠܦܢܐ ܘܡܘܕܝ ܝܠܗ ܦܘܠܚܢܐ ܣܦܪܝܐ ܕܐܗܐ ܡܠܦܢܐ. ܗܠܒܬ ܦܪܝܕܘܢ ܒܝܬ ܐܒܪܗܡ ܦܝܫ ܠܗ ܒܪܝܐ ܓܘ ܩܪܝܬܐ ܕܫܗܪܒܚܫ، ܓܘ ܡܕܝܢܬܐ ܕܐܘܪܡܝ، ܒܫܢܬܐ ܕ1891 ܠܡܘܠܕܐ. ܗܠܒܬ ܬܘܡܡ ܠܗ ܝܘܠܦܢܐ ܫܒܪܝܐ ܓܘ ܡܕܝܢܬܐ ܕܐܘܪܡܝ، ܘܗܠ ܐܝܓܗ ܕܡܛܐ ܠܗ ܚܕ ܕܪܓܐ ܥܠܝܐ ܓܘ ܝܘܠܦܢܐ ܦܪܝܕܘܢ ܒܝܬ ܐܒܪܗܡ، ܘܫܒܝܩܐ ܝܠܗ ܩܐܠܢ ܪܒܐ ܡܢ ܦܘܠܚܢ̈ܐ ܣܦܪ̈ܝܐ. ܗܠܒܬ ܫܘܬܐܣܐ ܝܠܗ ܦܪܝܕܘܢ ܒܝܬ ܐܒܪܗܡ ܣܦܪܙܒܢܐ ܕܢܩܘܫܐ. ܐܝܐ ܩܐ ܬܫܡܫܬܐ ܝܗܘܐ ܘܦܪܣܬܐ ܕܥܝܪܘܬܐ ܐܘܡܬܢܝܬܐ. ܝܗܘܐ ܪܒܐ ܚܕ ܡܢ ܐܘܡܬܢܝ̈ܐ ܕܐܘܡܬܢ، ܕܡܚܘܒܐ ܝܗܘܐ ܕܡܛܐ ܗܘܐ ܠܚܕ ܫܒܝܠܐ ܐܝܐ ܐܘܡܬܐ ܐܬܐ ܠܗ ܗܘܐ ܢܦܠܬܐ ܓܘ ܥܝܩܘܬܐ ܒܗܘ ܙܒܢܐ، ܘܦܪܝܫܐܝܬ ܒܙܒܢܐ ܕܦܠܫܐ ܩܕܡܝܐ، ܘܡܘܕܝ ܓܘܢܚܐ ܢܦܠ ܠܗ ܩܐ ܡܠܬ ܕܝܢ. ܦܐ ܢܝܫܐ ܕܝܗ ܩܕ ܡܛܝܐ ܗܘܐ ܐܘܡܬܐ ܠܕܗܘ ܢܝܫܐ ܕܟܠ ܚܕ ܒܪܘܢܐ ܕܐܗܐ ܐܘܡܬܐ ܕܡܛܐ ܠܗ ܩܕ ܫܩܠܝ ܗܘܐ ܚܐܪܘܬܝܗܝ. ܘܫܒܘܩ ܡܢ ܐܗܐ ܦܪܣ ܠܗ ܥܣܪ̈ܝܐ ܕܡܠܘܐ̈ܐ ܘܡܡܪ̈ܐ ܘܒܘܨܝ̈ܐ ܓܘ ܓܓܠ̈ܐ ܦܪ̈ܝܫܐ ܦܪ̈ܝܫܐ ܕܚܝܘܬܐ. ܘܡܢ ܦܘܠܚܢ̈ܐ ܣܦܪ̈ܝܐ ܒܘܫ ܡܫܡܗ̈ܐ ܕܦܪܝܕܘܢ ܒܝܬ ܐܒܪܗܡ ܝܠܗ ܒܘܠܒܛܐ ܩܕܡܝܐ، ܕܝܢܬܐ ܕܕܝܘܐ، ܘܩܠܐ ܕܩܪܢܐ. ܘܡܢ ܡܘܫܚܬ̈ܐ ܒܘܫ ܡܫܡܗ̈ܐ ܡܕܟܘܪܐ ܝܠܗ ܟܬܒܐ، ܝܐ ܢܫܪܐ ܬܚܘܡܐ، ܗܠܒܬ ܦܝܫܬܐ ܙܡܝܪܬܐ ܒܪܒܐ ܡܢ ܙܡܪ̈ܐ، ܘܫܥܪ̈ܐ ܥܠ ܬܠܬܐ ܢܗܪ̈ܘܬܐ ܕܐܘܪܡܝ، ܘܨܠܘܬܐ ܕܐܘܡܬܐ. ܘܦܝܫ ܠܗ ܡܫܘܡܗܐ ܒܟܘܢܝܐ ܦܪܝܕܘܢ ܐܬܘܪܝܐ، ܘܡܫܘܢܐ ܠܗ ܡܢ ܙܒܢܐ ܕܐܗܐ ܚܝ̈ܐ ܙܒܢܢܝ̈ܐ ܠܚܝ̈ܐ ܐܒܕܝܢܝ̈ܐ، ܦܪܝܕܘܢ ܐܬܘܪܝܐ، ܫܢܬܐ ܕ1925، ܡܢ ܐܕܝܐ ܒܫܢ̈ܐ ܕܥܠܝܡܘܬܐ ܡܫܢܘܝܐ ܝܠܗ ܦܪܝܕܘܢ ܐܬܘܪܝܐ. ܘܒܚܙܚ ܒܬܪ ܗܕܟ ܚܕ ܡܠܘܐܐ ܐܚܪܢܐ ܦܐܬܐ 26 ܘ27 ܝܠܗ ܒܘܬ ܡܚܪܐ ܗܘܡܣܝܐ، ܝܥܢܝ شعر الملحمي. ܘܝܗܒܠ ܠܘܟ ܚܕ ܛܘܦܣܐ ܝܠܗ ܗܘܡܣܐ ܕܓܠܓܡܫ، ܝܥܢܝ ملحمة جلجامش. ܝܠܗ ܚܕ ܡܢ ܒܘܫ ܡܫܡܗ̈ܐ ܓܘ ܕܘܢܝܐ، ملاحم ܓܘ ܕܘܢܝܐ ܕܝܘܡܐ، ܗܘܡܣܐ ܝܠܗ ܗܘܡܣܐ ܕܓܠܓܡܫ، ܦܝܫܬܐ ܝܠܗ ܬܘܪܓܡܬܐ ܠܪܒܐ ܠܫܢ̈ܐ ܕܕܘܢܝܐ. ܗܠܒܬ ܗܘ ܬܘܪܓܡܐ ܒܘܫ ܡܫܡܗܐ ܒܠܫܢܐ ܥܪܒܝܐ ܝܠܗ ܦܝܫ ܠܗ ܡܬܘܪܓܡܐ ܠܠܫܢܐ ܥܪܒܝܐ ܒܝܕ ܪܒܢܐ ܝܢ ܒܝܕ ܝܕܘܥܐ ܝܠܗ ܕܡܢܚܐ ܛܗܐ ܒܩܪ، ܕܦܪܣ ܠܗ ܐܗܐ ܒܐܪܒܥܐ ܛܒܥܝܬ̈ܐ، ܒܫܢܬܐ ܕ1961 ܝܗܘܐ ܛܒܥܬܐ ܩܕܡܝܬܐ، ܘ71، ܘ75، ܘܐܚܪܬܐ ܝܗܘܐ 80 ܠܡܘܠܕܐ، ܝܥܢܝ 1980 ܠܡܘܠܕܐ. ܗܠܒܬ ܒܬܪ ܗܕܟ ܒܚܙܚ ܐܘܠܝܬܐ ܕܓܠܓܡܫ، ملحمة جلجامش، ܘܗܡܙܘܡܐ ܝܠܗ ܒܘܬ ܐܘܪܘܟ ܘܩܨܬܐ ܕܐܗܐ ܐܘܠܝܬܐ. ܒܬܪ ܗܕܟ ܡܕܟܘܪܐ ܝܠܗ ܦܣܘܩܐ ܡܢ ܗܘܡܣܐ ܕܓܠܓܡܫ، ܘܦܪܩܐ ܝܠܗ ܗܠ ܦܐܬܐ 33 ܐܗܐ ܡܠܘܐܐ ܕܐܘܠܝܬܐ ܕܓܠܓܡܫ ܡܢ ܗܘܡܣܐ ܕܓܠܓܡܫ. ܦܐܬܐ 34 ܕܐܗܐ ܟܬܒܐ ܕܠܫܢܐ ܣܘܪܝܝܐ ܗܡܙܘܡܐ ܝܠܗ ܒܘܬ ܡܚܪܐ ܡܡܬܠܢܝܐ ܝܢ ܒܝܡܝܐ. ܗܠܒܬ ܗܡܙܘܡܐ ܝܠܗ ܡܘܕܝ ܒܐܡܪܐ ܝܠܗ ܡܚܪܐ ܡܡܬܠܢܝܐ ܡܘܕܝ ܝܠܗ؟ ܝܠܗ ܗܘ ܒܝܡܐ ܝܠܗ ܬܘܢܝܬܐ ܡܚܪܝܬܐ ܡܛܘܝܒܬܐ ܠܛܥܠܬܐ، ܝܥܢܝ مسرحية، ܡܚܙܐ ܥܒܕܐ ܐܢܫܝܐ ܘܡܥܒܪܐ ܪ̈ܓܫܐ ܢܘܗܢܝ̈ܐ، ܘܦܝܫܐ ܟܬܝܒܐ ܝܢ ܟܬܝܒܬܐ ܠܩܪܝܢܐ ܐܘ ܩܪܝܢܐ ܘܡܡܬܠܬܐ، ܝܥܢܝ ܩܐ تمثيل، ܘܝܠܗ ܩܘܪܒܐ ܡܢ ܗܘܡܣܐ ܓܘ ܟܝܢܐ ܬܘܢܝܐ ܘܓܕܫܐ. ܗܠܒܬ ܐܗܐ ܚܕ ܡܢܕܝ ܟܪܝܘܬܐ ܒܘܬ ܕܐܗܐ ܡܠܘܐܐ ܕܡܚܪܐ ܡܡܬܠܢܝܐ. ܐܬܚ ܚܕ ܐܕܫܐ ܐܚܪܢܐ ܡܢ ܡܚܪܐ ܝܠܗ ܡܚܪܐ ܡܘܠܦܢܝܐ. ܘܝܗܒܐ ܝܠܗ ܛܘܦܣܐ ܡܢ ܕܐܗܐ ܡܚܪܐ ܝܠܗ ܡܠܦܢܐ ܪܒܐ ܡܪܝ ܐܦܪܝܡ. ܡܪܝ ܐܦܪܝܡ ܪܒܐ ܦܝܫ ܠܗ ܝܠܝܕܐ ܒܫܘܪܝܐ ܕܕܪܐ ܪܒܝܥܝܐ ܠܡܘܠܕܐ، ܝܥܢܝ ܫܢܬܐ 300، ܩܘܪܒܐ 305، ܒܡܕܝܢܬܐ ܕܢܨܝܒܝܢ ܝܠܗ ܕܝܗ ܕܝܘܡܐ ܓܘ ܬܘܪܟܝܐ، ܩܘܪܒܐ ܕܫܢܬܐ ܕܡܪܐ ܦܚܠܬܐ 306 ܠܡܘܠܕܐ ܐܝܟ ܕܡܘܕܟܪܢܝ. ܝܥܢܝ ܒܫܘܪܝܐ 306، ܩܘܪܒܐ 306، 307، ܦܝܫ ܠܗ ܒܪܝܐ ܡܠܦܢܐ ܡܪܝ ܐܦܪܝܡ ܓܘ ܢܨܝܒܝܢ، ܘܡܩܘܒܠ ܠܗ ܝܘܠܦܢܐ ܫܪܘܝܐ ܗܠܒܬ ܬܡܐ ܒܐܝܕܐ ܕܡܠܦܢܐ ܡܪܝ ܝܥܩܘܒ ܐܦܣܩܘܦܐ ܕܢܨܝܒܝܢ، ܘܗܘܐ ܠܗ ܬܡܐ ܒܬܪ ܩܘܒܠ ܠܗ ܝܘܠܦܢܐ ܡܪܝ ܐܦܪܝܡ ܪܒܐ، ܗܘܐ ܠܗ ܡܠܦܢܐ ܓܘ ܡܕܪܫܬܐ ܕܢܨܝܒܝܢ. ܫܢܬܐ ܕܩܘܪܒܐ ܕܡܪܐ 325 ܠܡܘܠܕܐ، ܘܦܘܪܣܐ ܕܐܡܪܚ ܒܓܘܢܚܐ ܕܗܘܐ ܠܗ ܓܘ ܕܗܝ ܦܢܝܬܐ ܕܢܨܝܒܝܢ ܘܐܘܪܗܐ ܘܚܕܪܘܢܐ، ܫܒܝܩ ܠܗ ܠܢܨܝܒܝܢ ܫܢܬܐ ܕ363 ܠܡܘܠܕܐ، ܘܪܚܫ ܠܗ ܠܐܘܪܗܝ ܥܡ ܚܕܟܡܐ ܡܢ ܚܒܪ̈ܘܬܐ، ܘܓܘ ܐܘܪܗܝ ܡܫܘܬܐܣ ܠܗܘܢ ܐܝ ܡܕܪܫܬܐ ܩܕܡܝܬܐ ܩܐ ܡܠܦܬܐ ܕܠܫܢܐ، ܡܠܦܬܐ ܕܪܒܐ ܡܢ ܝܘܠܦܢ̈ܐ ܕܥܕܬܐ ܘܠܐ ܥܕܬܢܝ̈ܐ. ܘܬܡܐ ܡܘܥܒܪܗ ܡܢ ܫܢ̈ܐ ܕܝܗ 10 ܫܢ̈ܐ ܓܘ ܡܠܦܬܐ، ܓܘ ܡܕܪܫܬܐ ܕܩܡ ܫܬܐܣ ܠܗ ܓܘ ܐܘܪܗܝ، ܩܡ ܡܬܒ ܠܗ ܫܡܐ ܡܕܪܫܬܐ ܕܐܘܪܗܝ. ܘܬܡܐ ܦܝܫ ܠܗ ܗܠ ܕܡܫܘܢܐ ܠܗ ܡܢ ܕܐܢܐ ܚܝ̈ܐ ܠܚܝ̈ܐ ܐܒܕܝܢܝ̈ܐ، ܒܝܘܡܐ ܕ9 ܒܚܙܝܪܢ، ܫܢܬܐ ܕ373 ܠܡܘܠܕܐ، ܝܥܢܝ ܩܘܪܒܐ ܕ70 ܫܢ̈ܐ ܚܝܐ ܝܠܗ ܡܪܝ ܐܦܪܝܡ ܪܒܐ، ܘܒܚܝܐ ܝܠܗ ܓܘ ܢܨܝܒܝܢ، ܐܝܢܐ ܡܢܝܘܚܐ ܝܠܗ ܓܘ ܡܕܝܢܬܐ ܕܐܘܪܗܝ. ܗܠܒܬ ܡܪܝ ܐܦܪܝܡ ܪܒܐ ܡܓܘܪܒܐ ܝܢܐ ܪܒܐ ܡܢ ܐܝܟ ܕܡܚܙܘܝܐ ܝܠܗ ܬܫܥܝܬܐ، ܩܕ ܫܩܠ ܗܘܐ ܕܪܓܐ ܥܠܝܐ، ܫܒܘܩ ܡܢ ܡܫܡܫܢܐ ܝܢ ܟܗܢܐ، ܐܝܢܐ ܗܘ ܐܝܟ ܕܡܕܟܘܪܐ ܝܠܗ ܟܬܒܐ ܘܬܫܥܝܬܐ، ܒܐܡܪܐ ܝܠܗ ܐܢܐ ܠܐ ܝܘܢ ܚܫܝܚܐ ܩܕ ܫܩܠܢ ܐܢܐ ܕܪܓܐ، ܩܒܠܐ ܝܠܗ ܒܚܝܠܐ ܥܒܕܐ ܝܠܗ ܐܠܗ ܐܦܣܩܘܦܐ ܩܕ ܒܫܩܠ ܚܕ ܕܪܓܐ ܓܘ ܥܕܬܐ، ܡܩܒܘܠܐ ܝܠܗ ܕܪܓܐ ܕܡܫܡܫܢܘܬܐ، ܘܦܝܫܐ ܝܠܗ ܠܕܐܗܐ ܕܪܓܐ ܗܠ ܐܝܓܗ ܕܡܢܝܚܬܐ ܕܝܗ. ܝܥܢܝ ܡܪܝ ܐܦܪܝܡ ܝܗܘܐ ܐܚܟܝ ܫܩܝܠܐ ܕܪܓܐ ܕܡܫܡܫܢܘܬܐ. ܗܠܒܬ ܡܪܝ ܐܦܪܝܡ ܪܒܐ ܦܝܫ ܠܗ ܡܟܘܢܝܐ ܒܟܢܪܐ ܕܪܘܚܐ، ܢܒܝܐ ܕܣܘܪܝܝܐ، ܐܘܣܪܐ ܕܝܩܝܪܘܬܐ، ܒܥܝܢܐ ܕܚܫ̈ܐ، ܡܗܕܝܢܐ ܕܥܠܝܡ̈ܐ. ܘܡܢ ܦܘܠܚܢ̈ܐ ܣܦܪ̈ܝܐ ܝܬܝܪ ܡܫܒܗܝ ܒܐܡܪܐ، ܡܛܐ ܠܗܘܢ ܡܚܪ̈ܐ ܩܘܪܒܐ ܕ3000 ܡܢ ܡܚܪ̈ܐ ܕܝܗ. ܗܠܒܬ ܠܐ ܝܠܗ ܡܛܝ ܠܢ ܟܠܗ ܡܚܪ̈ܐ ܕܝܗ. ܗܠܒܬ ܝܕܥܝܬܘܢ ܥܠܬܐ ܕܦܠܫ̈ܐ ܘܓܘܢܚܐ ܕܗܘܝܐ ܝܠܗ ܓܘ ܐܬܪܐ، ܬܠܝܩܐ ܝܠܗ ܪܒܐ ܡܢ ܡܚܪ̈ܐ، ܐܝܢܐ ܐܝܟ ܕܡܕܟܘܪܐ ܝܠܗ ܬܫܥܝܬܐ ܘܡܙܒܘܛܐ ܝܠܗ ܩܕ ܙܘܕܐ ܕ3000 ܡܢ ܡܚܪ̈ܐ ܟܬܝܒܐ ܝܠܗ ܡܪܝ ܐܦܪܝܡ ܪܒܐ، ܐܝܢܐ ܡܛܝܐ ܠܢ ܗܠܒܬ ܚܕ ܣܗܡܐ ܓܘܪܐ، ܐܝܢܐ ܪܒܐ ܡܢ ܣܗܡܐ ܕܡܚܪ̈ܐ ܕܝܗ ܬܠܩܐ ܝܢܐ ܒܥܠܬܐ ܕܦܠܫܐ. ܗܠܒܬ ܚܕ ܡܢ ܡܚܪ̈ܐ ܟܬܝܒܐ ܝܠܗ ܡܪܝ ܐܦܪܝܡ ܪܒܐ ܥܠ ܝܘܠܦܢܐ، ܒܬ ܩܪܚ ܬܪܝ ܒܬ̈ܐ ܡܢܝܗܝ، ܒܐܡܪܐ ܝܠܗ ܥܠ ܝܘܠܦܢܐ: ܕܗܒܐ ܘܣܐܡܐ ܐܢ ܬܩܢܐ، ܠܐ ܬܬܪܝܡ ܘܠܐ ܬܫܬܘܪ. ܒܐܡܪܐ ܐܢ ܩܢܬ ܕܗܒܐ ܘܣܐܡܐ، ܠܐ ܫܩܠ ܠܘܟ ܫܘܒܗܪܐ. ܐܠܐ ܒܟܠܗܢ ܐܘܪ̈ܚܬܐ ܡܟܝܟܘܬܐ ܐܬܗܦܟ. ܐܝܢܐ ܒܐܡܪܐ ܟܡܐ ܡܥܢܝܐ ܕܝܗ ܡܘܕܝ؟ ܒܐܡܪܐ ܟܡܐ ܕܗܘܐ ܠܘܟ ܙܘܙ̈ܐ ܘܩܢܝܢܐ، ܠܐ ܫܩܠ ܠܘܟ ܫܘܒܗܪܐ، ܐܠܐ ܟܠܗ ܐܘܪ̈ܚܬܟ ܗܘܬ ܡܟܝܟܐ ܒܓܘܓܐ. ܗܠܒܬ ܐܗܐ ܛܘܦܣܐ ܒܝܗܒܠ ܠܢ ܐܕܝܘܡ ܓܪܓ ܚܝܚ ܠܗ ܐܢܐ ܡܢܕܝܢ̈ܐ ܒܐܡܪܐ ܝܠܗ ܡܪܝ ܐܦܪܝܡ ܪܒܐ. ܠܐ ܐܚܟܝ ܩܪܚ ܡܢܕܝ ܕܝܠܗ ܐܡܝܪܐ ܡܠܦܢܢ، ܐܠܐ ܩܢܚ ܝܘܬܪܢܐ ܘܡܬܡܡܚ ܠܗ ܓܘ ܚܝܘܬܢ. ܗܠ ܐܟܐ ܗܘܡܙܡ ܠܢ ܒܘܬ ܡܪܝ ܐܦܪܝܡ ܪܒܐ ܒܟܪܝܘܬܐ، ܒܬ ܡܫܢܚ ܚܕ ܡܢ ܡܠܦܢ̈ܐ ܐܦ ܐܢܝ ܝܗܘܐ ܫܩܝܠܐ ܫܘܦܐ ܓܘ ܐܘܡܬܢ ܘܓܘ ܥܕܬܢ، ܝܠܗ ܡܠܦܢܐ ܡܪܝ ܢܪܣܝ. ܡܪܝ ܢܪܣܝ، ܐܬܐ ܠܗ ܕܡܪܝ ܢܪܣܝ ܒܩܪܝܬܐ ܕܕܠܒܝ ܝܢ ܐܕܠܒ، ܩܪܝܬܐ ܝܠܗ ܩܪܘܒܬܐ ܒܐܡܪܐ ܡܢ ܡܥܠܬܝ̈ܐ ܓܘ ܡܕܝܢܬܐ ܕܕܗܘܟ ܢܘܗܕܪܐ، ܒܩܐܡ ܒܫܢܬܐ ܕ399 ܠܡܘܠܕܐ. ܗܠܒܬ ܡܬܘܡܡ ܠܗ ܩܪܝܢܐ ܕܝܗ ܐܟܐ ܓܘ ܥܝܢ ܕܘܠܒܐ ܝܢ ܕܘܠܒܐ ܐܕܝܘܡ ܐܡܪܚ ܠܗ، ܩܪܝܢܐ ܕܝܗ ܬܡܐ ܘܫܩܠܐ ܝܠܗ ܝܘܠܦܢܐ ܘܒܩܢܝܐ ܝܠܗ ܚܕ ܝܘܠܦܢܐ ܓܘܪܐ ܗܪ ܓܘ ܡܬܐ، ܘܡܫܢܘܝܐ ܝܠܗ ܡܢ ܡܬܐ ܠܡܬܐ ܩܕ ܩܢܐ ܠܝܘܠܦܢܐ، ܦܪܝܫܐܝܬ ܚܫܐ ܝܠܗ ܠܐܘܪܗܝ، ܘܫܩܠܐ ܝܠܗ ܝܘܠܦܢܐ ܘܡܛܝܐ ܝܠܗ ܚܕ ܕܪܓܐ ܪܒܐ ܥܠܝܐ ܡܪܝ ܢܪܣܝ ܡܠܦܢܐ. ܘܗܠܒܬ ܡܪܝ ܢܪܣܝ ܡܫܢܘܝܐ ܝܠܗ ܡܢ ܐܘܪܗܝ ܪܚܫܐ ܝܠܗ ܠܢܨܝܒܝܢ. ܗܠܒܬ ܐܘܦ ܐܢܝ ܒܥܠܬܐ ܕܓܘܢܚܐ ܕܗܘܐ ܠܗܘܢ ܦܠܫܐ ܒܝܠ ܡܠܟܘܬܐ ܕܦܪ̈ܣܝܐ ܘܪ̈ܗܘܡܝܐ، ܘܡܫܬܐܣܐ ܝܠܗ ܓܘ ܢܨܝܒܝܢ ܡܕܪܫܬܐ ܗܘ ܘܚܕܟܡܐ ܡܢ ܡܠܦܢ̈ܐ ܕܝܗܘܘ ܥܡܐ ܕܝܗ، ܐܝܟ ܕܥܒܝܕ ܠܗ ܡܪܝ ܐܦܪܝܡ. ܡܫܬܐܣܐ ܝܠܗ ܡܕܪܫܬܐ ܬܡܐ، ܘܗܘܝܐ ܝܠܗ ܚܕ ܡܢ ܡܠܦܢ̈ܐ ܡܫܡܗ̈ܐ ܕܗܝ ܡܕܪܫܬܐ، ܘܐܝܟ ܕܡܕܟܪܐ ܬܫܥܝܬܐ ܕܣܦܪܘܬܐ ܕܝܢ ܣܘܪܝܝܬܐ، ܡܪܝ ܐܦܪܝܡ ܪܒܐ ܡܫܬܐܣܐ ܝܠܗ ܡܕܪܫܬܐ ܓܘ ܐܘܪܗܝ، ܘܡܪܝ ܢܪܣܝ ܡܫܬܐܣܐ ܝܠܗ ܡܕܪܫܬܐ ܓܘ ܢܨܝܒܝܢ. ܟܠ ܚܕ ܫܩܠܐ ܝܠܗ ܫܘܦܐ ܕܓܢܗ، ܘܟܠ ܚܕ ܫܩܠܐ ܝܠܗ ܒܫܡܐ ܕܡܠܦܢܐ، ܝܥܢܝ ܡܫܬܐܣܢܐ ܕܗܝ ܡܕܪܫܬܐ. ܫܒܝܩ ܠܗ ܗܠܒܬ ܡܪܝ ܢܪܣܝ ܪܒܐ ܪܒܐ ܡܢ ܦܘܠܚܢ̈ܐ ܣܦܪ̈ܝܐ ܕܝܗ، ܦܪܝܫܐܝܬ ܡܚܪ̈ܐ ܕܟܬܝܒܐ ܝܠܗ، ܒܐܡܪܐ ܝܠܗ ܩܕ ܫܒܝܩ ܠܗ ܠܐܘܪܗܝ ܒܬܪ ܟܘܬܫ̈ܐ ܬܘܕܝܬܢܝ̈ܐ، ܘܪܚܫ ܠܗ ܠܡܕܝܢܬܐ ܕܢܨܝܒܝܢ، ܘܬܡܐ ܡܫܬܐܣ ܡܕܪܫܬܐ ܕܫܠܡ ܘܠܝܬܐ ܕܡܕܪܫܬܐ ܕܐܘܪܗܝ ܒܐܡܪܐ، ܩܕ ܬܡܡ ܠܗ ܗܘ ܡܢܕܝ ܕܬܒܝܪܐ ܝܗܘܐ ܗܝ ܡܕܪܫܬܐ ܩܡܬܐ ܓܘ ܐܘܪܗܝ، ܩܡ ܬܡܡ ܠܗ ܓܘ ܢܨܝܒܝܢ، ܡܕܝܢܬܐ ܕܢܨܝܒܝܢ. ܘܐܡܢ ܒܠ ܩܘܪܒܐ ܕ40 ܫܢ̈ܐ ܗܘܐ ܠܗ ܬܡܐ ܡܠܘܦܐ ܓܘ ܢܨܝܒܝܢ، ܘܬܡܐ ܗܪ ܓܘ ܡܕܝܢܬܐ ܕܢܨܝܒܝܢ ܡܢܝܘܚܐ ܝܠܗ ܡܪܝ ܢܪܣܝ ܡܠܦܢܐ. ܡܫܘܢܐ ܠܗ ܩܘܪܒܐ ܕܫܢܬܐ ܕ502 ܠܡܘܠܕܐ، ܘܫܒܝܩ ܠܗ ܪܒܐ ܡܦܘܠܚܢ̈ܐ ܣܦܪ̈ܝܐ ܐܢܝ ܕܝܠܗ ܦܘܫܩܐ ܕܟܬܒܐ ܩܕܝܫܐ، ܘܐܝܬ ܠܗ 360 ܡܡܪ̈ܐ، ܘܟܬܒ ܠܗ ܛܟܣܐ ܕܥܕܬܐ، ܘܡܦܘܫܩ ܠܗ ܠܕܒܚܐ ܘܠܪ̈ܙܐ ܘܕܥܡܕܐ، ܘܟܬܒ ܠܗ ܟܬܒܐ ܓܘ ܚܪܒܬܐ ܕܕܘܒܪ̈ܐ، ܘܦܝܫ ܠܗ ܡܫܘܡܗܐ ܓܘ ܣܝܡܬܐ ܕܡܚܪܐ ܥܠ ܟܝܐ 12. ܠܐܟܐ ܐܝܟ ܕܗܘܡܙܡ ܗܘܐ ܩܡ ܚܕܟܡܐ ܒܘܬ ܒܠܝܐ ܗܘ ܕܝܠܗ ܟܬܝܒܐ ܡܚܪܐ ܕܝܗ ܒܘܬ ܟܝܠܐ ܚܡܝܫܝܐ ܦܝܫ ܠܗ ܡܫܘܡܗܐ، ܘܟܝܠܐ ܫܒܝܥܝܐ ܦܝܫ ܠܗ ܡܫܘܡܗܐ ܒܫܡܐ ܕܡܪܝ ܐܦܪܝܡ. ܟܝܠܐ ܬܪܥܣܝܪܝܐ، ܡܪܝ ܢܪܣܝ ܦܝܫ ܠܗ ܡܫܘܡܗܐ ܡܚܪܐ ܕܝܗ ܒܟܝܠܐ ܬܪܥܣܝܪܝܐ، ܣܒܒ ܟܬܝܒ ܠܗ ܙܘܕܐ ܡܢ ܡܚܪܐ ܕܝܗ ܒܟܝܠܐ ܬܪܥܣܝܪܝܐ، ܦܐ ܦܝܫ ܠܗ ܡܟܘܢܝܐ ܒܘܬܗ ܒܫܡܐ ܕܡܪܝ ܢܪܣܝ. ܗܠܒܬ ܡܪܝ ܢܪܣܝ ܦܝܫ ܠܗ ܡܟܘܢܝܐ ܒܠܫܢܐ ܕܡܕܢܚܐ، ܘܬܪܥܐ ܕܬܘܕܝܬܐ ܡܫܝܚܝܬܐ، ܘܩܝܬܪܐ ܕܪܘܚܐ ܕܩܘܕܫܐ. ܗܠܒܬ ܟܬܒܐ ܝܠܗ ܪܒܐ ܡܢ ܡܡܪ̈ܐ، ܐܝܬ ܠܗ ܗܠܒܬ ܟܬܒܐ ܐܕܝܘܡ ܐܝܬ ܠܗ ܝܥܢܝ ܬܪܝ ܕܘܒܩ̈ܐ ܡܢ ܡܚܪܐ ܕܝܗ، ܐܝܬ ܠܗ ܪܒܐ ܪܒܐ ܡܢ ܡܚܪܐ، ܦܝܫ ܠܗ ܦܘܠܝܐ ܐܕܝܘܡ ܠܬܪܝ ܕܘܒܩ̈ܐ. ܘܚܕ ܡܢ ܡܡܪ̈ܐ ܦܚܠܬܐ ܕܡܪܝ ܢܪܣܝ ܡܠܦܢܐ، ܡܡܪܐ ܥܠ ܣܗܕ̈ܐ ܩܕܝܫ̈ܐ. ܦܬܐ ܕ42 ܗܕܟܐ ܒܐܬܝܐ ܝܘܚ ܩܕ ܗܡܙܡܚ ܒܘܬ ܚܕ ܡܠܘܐܐ ܗܘ ܕܝܠܗ ܫܡܗ ܦܪܬܘܬܐ، ܝܥܢܝ ܡܡܠܠܐ ܫܪܝܐ، ܐܡܪܚ ܠܗ ܒܥܪܒܝ النثر. ܦܪܬܘܬܐ ܐܘ ܡܡܠܠܐ ܫܪܝܐ ܐܝܬ ܐܕܫܐ ܬܪܝܢܐ ܡܢ ܣܦܪܝܘܬܐ ܒܬܪ ܡܚܪܐ، ܘܐܝܬ ܗܘ ܣܪܝܩܐ ܡܢ ܟܝܠܐ ܘܩܦܝܬܐ، ܘܡܬܩܪܐ ܠܫܢܐ ܕܡܣܬܟܠܢܘܬܐ ܒܝܢܬ ܐܢܫ̈ܐ، ܦܪܬܘܬܐ ܝܢ ܡܡܠܠܐ ܫܪܝܐ. ܦܪܬܘܬܐ ܐܡܢܝܬܐ ܒܢܝܬܐ ܥܠ ܐܣ̈ܐ ܘܫܪ̈ܛܐ، ܐܢܝ ܕܝܠܗ ܠܫܢܐ ܦܪܝܫܐ، ܪܚܢܐ ܒܢܝܐ ܥܠ ܩܐܡ، ܪܢܝܐ ܓܠܝܐ، ܡܨܝܬܐ ܥܠ ܩܢܝܬܐ، ܘܡܥܒܕܢܘܬܐ ܥܠ ܩܪܘܝܐ. ܘܦܪܬܘܬܐ ܡܬܟܢܝܐ ܡܢ ܐܕܫ̈ܐ، ܝܥܢܝ ܦܝܫܬܐ ܦܘܠܝܬܐ ܠܐܕܫ̈ܐ ܐܢܝ ܕܝܠܗ ܬܘܢܝܬܐ، ܡܐܡܪܬܐ، ܡܬܠ̈ܐ، ܫܘܥܝܬܐ ܘܐܡܝܪܘܬܐ. ܐܢܐ ܚܡܫܐ ܐܕܫ̈ܐ ܝܠܗ ܐܕܫ̈ܐ ܕܦܪܬܘܬܐ. ܗܠܒܬ ܗܡܙܡܚ ܗܕܝܐ ܒܘܬ ܚܕ ܡܢ ܡܠܦܢ̈ܐ ܗܘ ܕܦܝܫ ܠܗ ܡܫܘܡܗܐ ܓܘ ܕܐܗܐ ܐܕܫܐ ܕܝܠܗ ܐܕܫܐ ܕܬܘܢܝܬܐ، ܝܠܗ ܡܝܫܐܝܠ ܠܥܙܪ ܥܝܣܐ، ܗܘ ܕܦܝܫ ܠܗ ܒܪܝܐ ܓܘ ܥܝܪܩ ܒܫܢܬܐ ܕ1919 ܠܡܘܠܕܐ، ܘܡܫܘܪܝܐ ܝܠܗ ܗܠܒܬ ܒܩܪܝܢܐ ܓܘ ܡܕܝܢܬܐ ܕܒܓܕܕ، ܘܟܬܝܒܐ ܝܠܗ ܪܒܐ ܡܢܝܢܐ ܡܢ ܕܪܡܐ ܘܡܢ ܬܘܢܝܬ̈ܐ، ܐܢܝ ܦܝܫ ܠܗ ܡܚܘܡܝܐ ܗܠ ܐܕܝܘܡ ܝܘܡܐ ܓܘ ܒܢܝ̈، ܝܢ ܕܐܡܪܚ ܠܘܬ ܠܓܒ ܒܢܝ̈ ܒܝܬܗ. ܡܝܬ ܠܗ ܡܝܫܐܝܠ ܠܥܙܪ ܓܘ ܡܕܝܢܬܐ ܕܒܓܕܕ ܒܝܪܚܐ ܕܐܕܪ ܡܢ ܫܢܬܐ ܕ1962 ܠܡܘܠܕܐ. ܗܠܒܬ ܐܝܬ ܠܗ ܣܝܡ̈ܐ ܛܒܝܥ̈ܐ ܘܣܝܡ̈ܐ ܠܐ ܛܒܝܥ̈ܐ. ܡܢ ܣܝܡ̈ܐ ܛܒܝܥ̈ܐ ܕܡܠܦܢܐ ܡܝܫܐܝܠ ܠܥܙܪ ܝܠܗ ܡܪܓܢܝܬܐ ܕܩܕܡ ܚܙܘܪ̈ܐ، ܕܬܪܝ ܗܘ ܬܪܥܢ ܚܠܝܩܐ، ܘܕܬܠܬܐ ܚܡܣ ܠܒܐ ܕܦܪܙܠܐ. ܘܡܢ ܣܝܡ̈ܐ ܠܐ ܛܒܝܥ̈ܐ ܝܠܗ ܐܚܘܢܐ ܘܐܚܘܢܐ، ܦܢܘܐܝܠ ܘܪܘܝܢܐ، ܥܠܬܐ ܕܦܘܠܓܐ، ܘܒܪܩܠܐ ܕܚܠܛܐ ܝܢ ܕܪܡܐ. ܗܠܒܬ ܐܢܝ ܝܗܘܘ ܣܝܡ̈ܐ ܛܒܝܥ̈ܐ ܘܣܝܡ̈ܐ ܠܐ ܛܒܝܥ̈ܐ ܕܡܠܦܢܐ ܡܝܫܐܝܠ ܠܥܙܪ. ܗܠܒܬ ܕܐܬܚ ܠܐܟܐ ܠܬܪܝ ܡܠܘܐ̈ܐ ܐܚܪ̈ܝܐ ܐܢܝ ܕܝܠܗ ܬܘܢܝܬܐ ܘܡܬܠܐ ܕܐܚܝܩܪ ܚܟܝܡܐ، ܘܒܬ ܗܡܙܡܚ ܒܟܪܝܘܬܐ ܒܘܬ ܐܚܝܩܪ ܚܟܝܡܐ ܡܢܝ ܝܠܗ. ܗܕܐ ܬܘܢܝܬܐ ܓܕܫ ܠܗ ܓܘ ܥܕܢܐ ܕܫܠܛܢܬܐ ܕܡܠܟܐ ܐܫܘܪܝܐ ܣܢܚܝܪܘ، ܟܕ ܝܗܘܐ ܐܚܝܩܪ ܡܠܘܟܐ، ܝܥܢܝ ܚܕ مستشار، ܘܘܙܝܪܐ ܕܡܠܟܐ ܣܢܚܝܪܘ. ܚܒܫܐ ܥܠ ܡܬܠ̈ܐ ܥܡܡܝ̈ܐ ܡܛܦܣܢܝ ܟܠܗ ܓܒܢ̈ܐ ܕܚܝܘܬܐ، ܘܗܠ ܐܕܝܘܡ ܝܘܡܐ ܐܢܐ ܡܬܠ̈ܐ ܦܝܫܐ ܝܢܐ ܡܘܦܠܚܐ ܡܢ ܓܒ ܒܢܝ̈ ܐܘܡܬܢ ܘܢܘܟܪ̈ܝܐ. ܗܠܒܬ ܒܬ ܡܕܟܪܚ ܬܪܝ ܡܢ ܡܬܠ̈ܐ ܕܐܚܝܩܪ ܚܟܝܡܐ، ܩܡ ܚܙܚ ܠܗܘܢ ܐܢܢܩܝ̈ܐ ܩܐ ܡܢܗܪܬܐ ܩܐܠܘܟܘܢ، ܐܢܝ ܕܝܠܗ ܩܕܡܝܬܐ ܒܐܡܪܐ ܝܠܗ: ܐܢ ܫܡܥ ܠܘܟ ܪܙܐ، ܝܥܢܝ ܚܕ سر، ܫܒܘܩ ܡܝܬ ܓܘ ܠܒܘܟ، ܘܠܐ ܐܡܪܬ ܠܗ، ܕܠܐ ܦܐܫ ܓܘܡܪܐ ܡܘܠܗܝܐ ܦܘܡܘܟ ܘܡܩܕ ܠܫܢܘܟ، ܘܕܠܐ ܡܝܬܐ ܚܫܐ ܠܓܢܘܟ، ܘܠܐ ܫܒܩܐ ܠܘܟ ܕܟܠܬ ܕܪܩܘܒܠ ܡܪܝܐ. ܝܥܢܝ ܥܕܢܐ ܕܝܘܚ ܫܡܥܐ ܚܕ سر، ܥܕܢܐ ܕܚܕ ܦܪܨܘܦܐ ܒܐܡܪܐ ܝܠܗ ܩܐܠܢ ܚܕ ܡܢܕܝ، ܓܪܓ ܗܘܚ ܡܚܘܡܝܐ ܠܗ، ܠܐ ܓܪܓ ܗܘܚ ܓܪܒܢܐ ܕܦܪܣܚ ܠܗ. ܕܬܪܝ ܝܠܗ ܪܒܐ ܐܢܢܩܝܐ، ܝܐ ܒܪܘܢܝ، ܠܐ ܦܪܣܬ ܡܢܕܝ ܕܫܡܥܬ، ܘܠܐ ܗܡܙܡܬ ܒܡܐ ܕܚܙܬ. ܝܥܢܝ ܡܢܕܝ ܕܚܙܚ ܩܡ ܥܝܢܢ، ܝܢ ܡܢܕܝ ܕܫܡܥܚ، ܗܘ ܨܦܝܝ ܘܚܪܒܐ ܓܪܓ ܢܛܪܚ ܠܗ ܩܐ ܐܝܩܪܐ ܕܓܢܘܟ، ܩܐ ܠܐ ܡܡܪܥܬܐ ܕܒܪܩܘܒܠܘܟ ܐܢܫ̈ܐ ܐܚܪ̈ܢܐ. ܗܠܒܬ ܐܗܐ ܡܢܕܝ ܓܪܓ ܚܝܚ ܠܗ ܐܕܝܘܡ ܓܘ ܚܝܘܬܢ ܘܠܐ ܦܪܣܚ ܠܗ. ܗܘ ܡܢܕܝ ܐܚܪܝܐ والأخير ܕܐܡܪܚ، ܕܡܠܘܐܐ ܕܝܢ، ܝܠܗ ܐܓܪ̈ܬܐ ܣܦܪ̈ܝܬܐ. ܗܠܒܬ ܐܝܬܠܢ ܚܕ ܡܢ ܐܓܪ̈ܝܬܐ ܣܦܪ̈ܝܬܐ ܒܘܫ ܐܢܢܩܝ̈ܐ ܐܕܝܘܡ ܝܘܡܐ ܚܙܚ ܠܗܘܢ، ܘܪܒܐ ܐܢܢܩܝ̈ܐ ܓܘ ܠܫܢܐ ܣܘܪܝܝܐ، ܝܠܗ ܐܓܪܬܐ ܕܡܪܝ ܒܪ ܣܪܦܝܘܢ، ܘܗܡܙܡܚ ܚܕ ܡܢܕܝ ܒܟܪܝܘܬܐ ܒܗܣ ܕܐܗܐ ܐܓܪܬܐ، ܩܡܘܕܝ ܝܠܗ ܟܬܒܐ ܠܗ ܘܡܘܕܝ ܝܠܗ ܥܠܬܐ، ܝܥܢܝ سبب ܕܟܬܒܬܐ ܕܐܗܐ ܐܓܪܬܐ. ܗܠܒܬ ܐܓܪ̈ܝܬܐ ܬܫܥܝܬܢܝ̈ܐ ܦܝܫ ܠܗܘܢ ܟܬܝܒ̈ܐ ܒܝܕ ܓܘܪ̈ܢܐ ܕܐܘܡܬܐ، ܐܘ ܐܓܪ̈ܝܬܐ ܣܦܪ̈ܝܐ ܕܦܝܫܝ ܫܘܢܝܐ ܒܝܢ ܟܬܘܒ̈ܐ ܕܓܠܚܝ ܓܘܝܗܝ ܨܒܘ̈ܬܐ ܣܦܪ̈ܝܐ ܘܐܚܪ̈ܢܐ ܕܐܝܬ ܠܗܘܢ ܝܨܝܦܘܬܐ ܓܒ ܩܪܘܝܐ. ܐܓܪܬܐ ܕܡܪܝ ܒܪ ܣܪܦܝܘܢ ܕܪܐ ܩܕܡܝܐ ܩܕܡ ܡܘܠܕܐ، ܝܥܢܝ 100 ܫܢ̈ܐ ܩܕܡ ܡܘܠܕܐ ܦܝܫܬܐ ܝܠܗ ܟܬܝܒܬܐ، ܝܥܢܝ ܚܝܐ ܝܠܗ ܡܪܝ ܒܪ ܣܪܦܝܘܢ ܒܕܐܗܐ ܙܒܢܐ ܚܕ ܫܢܬܐ، ܕܐܡܪܚ ܒܚܠܬܐ ܚܕ ܕܪܐ ܩܕܡ ܡܘܠܕܐ، ܝܥܢܝ 2000 ܫܢ̈ܐ، 3000 ܫܢ̈ܐ، ܕܐܡܪܚ ܡܢ ܐܕܝܘܡ، ܕܝܪܐ ܚܝܘܬܐ ܕܝܠܗ ܚܝܐ ܠܗ ܐܗܐ ܡܠܦܢܐ ܡܪܝ ܒܪ ܣܪܦܝܘܢ ܘܟܬܝܒܐ ܠܗ ܐܓܪܬܐ ܕܝܗ، ܝܥܢܝ 100 ܫܢ̈ܐ ܡܢ ܩܕܡ ܗܘܝܬܐ ܝܢ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܟܬܒ ܠܗ ܗܕܐ ܐܓܪܬܐ، ܩܡܘܕܝ ܟܬܒܐ ܠܗ ܡܪܐ؟ ܟܬܒ ܠܗ ܐܗܐ ܐܓܪܬܐ ܡܪܝ ܒܪ ܣܪܦܝܘܢ ܡܢ ܓܘ ܒܝܬ ܐܣܝܪ̈ܐ ܩܐ ܒܪܘܢܐ ܕܝܗ. ܩܡܘܕܝ ܒܛܥܢܐ ܝܠܗ ܐܓܪܬܐ؟ ܡܘܕܝ ܝܠܗ ܒܚܒܫܐ ܐܝ ܐܓܪܬܐ ܕܝܗ؟ ܒܛܥܢܐ ܐܓܪܬܐ ܩܘܠܬܐ، ܝܥܢܝ ܚܕ شكوى ܡܢ ܐܝܟܢܝܘܬܐ ܩܫܝܐ ܕܒܚܝܐ ܐܘܡܬܢ. ܒܬܪ ܢܦܠܬܐ ܕܟܝܢܐ ܣܝܣܝܐ ܓܘ ܢܝܢܘܐ ܫܢܬܐ ܕ612 ܠܡܘܠܕܐ، ܗܠܒܬ 612 ܩܕܡ ܡܘܠܕܐ، ܢܦܠ ܗܘܐ ܠܗ ܢܝܢܘܐ، ܢܦܠ ܠܗ ܐܡܦܪܛܘܪܘܬܐ ܐܫܘܪܝܬܐ. ܒܬܪ ܗܕܟ ܦܝܫܐ ܝܠܗ ܪܒܐ ܥܣܩܘܝܬ̈ܐ ܒܚܝܐ ܝܠܗ ܐܘܡܬܢ ܐܬܘܪܝܬܐ ܒܕܗܝ ܥܕܢܐ. ܗܠܒܬ ܐܝܟ ܕܝܡܐ ܕܚܘܪܐ 100 ܫܢ̈ܐ ܩܕܡ ܡܘܠܕܐ، ܟܬܒܐ ܝܠܗ ܓܘ ܒܝܬ ܐܣܝܪ̈ܐ ܡܪܝ ܒܪ ܣܪܦܝܘܢ ܩܐ ܒܪܘܢܗ، ܒܩܘܠܐ ܝܠܗ ܩܕ ܚܝܘܬܐ ܠܐ ܝܠܗ ܒܣܝܡܬܐ ܬܚܘܬ ܚܘܟܡܐ ܩܫܝܐ ܕܒܚܝܐ ܝܠܗ ܒܗܘ ܙܒܢܐ. ܗܠܒܬ ܟܬܒܐ ܝܠܗ، ܐܝܬܠܢ ܚܕ، ܕܐܡܪܚ ܚܕ ܦܣܘܩܐ ܡܢ ܐܓܪܬܐ ܕܡܪܝ ܒܪ ܣܪܦܝܘܢ ܠܐܟܐ ܓܘ ܕܐܗܐ ܡܠܘܐܐ، ܒܬ ܩܪܚ ܚܕ ܡܢܕܝ ܟܪܝܐ ܒܗܣܐ، ܘܡܕܟܘܪܐ ܝܠܗ ܩܕ ܐܡܪܐ ܝܠܗ ܫܠܡܐ ܕܡܪܝ ܒܪ ܣܪܦܝܘܢ ܩܐ ܣܪܦܝܘܢ ܒܪܘܢܝ. ܐܝܐ ܝܠܗ ܡܫܪܝܬܐ ܕܐܓܪܬܐ ܕܡܪܝ ܒܪ ܣܪܦܝܘܢ ܩܐ ܒܪܘܢܐ ܕܝܗ. ܒܥܕܢܐ ܕܟܬܒ ܠܝ ܩܐ ܡܠܦܢܟ، ܝܥܢܝ ܡܠܦܢܘܟ، ܘܝܕܥ ܠܝ ܒܘܬ ܟܫܝܪܘܬܘܟ ܓܘ ܡܕܪܫܬܐ، ܫܒܘܩ ܡܢ ܪܚܩܬܝ ܡܢܘܟ ܪܒܐ ܦܨܚ ܠܝ. ܝܥܢܝ ܗܘ ܟܕ ܝܗܘܐ ܓܘ ܒܝܬ ܐܣܝܪ̈ܐ، ܓܘ سجن ܕܐܡܪܚ، ܘܒܪܘܢܐ ܕܝܗ ܪܚܩܐ، ܫܡܥ ܠܗ ܪܒܐ ܚܒܪ̈ܢܐ، ܪܒܐ ܒܘܬ ܝܘܠܦܢܐ ܕܒܪܘܢܐ ܕܝܗ ܘܟܫܝܪܘܬܐ ܕܝܗ، ܪܒܐ ܒܚܕܝܐ ܝܠܗ. ܒܟܬܒܐ ܝܠܗ ܗܘ ܟܬܒܐ ܩܐ ܒܪܘܢܗ، ܘܡܚܙܘܝܐ ܝܠܗ ܩܕ ܪܒܐ ܚܕܝܐ ܝܠܗ ܒܒܪܘܢܐ ܕܝܗ. ܒܪܢܫܐ ܒܥܕܢܐ ܕܫܒܩ ܠܐܢܫ̈ܐ ܘܡܨܐ ܕܚܡܐ ܥܝܕ̈ܐ ܘܦܠܚ ܟܠ ܘܠܝܬ̈ܐ ܒܬܩܝܢܘܬܐ، ܒܗܘܐ ܗܘ ܓܒܪܐ ܡܓܘܒܝܐ ܕܫܪܝܐ ܐܠܗ ܒܘܪܟܬܐ ܕܐܠܗܐ. ܘܠܝܬ ܠܗ ܕܡܝܢܐ ܓܘ ܚܩܪܐ. ܐܝܟ ܐܢܝ ܐܢܫ̈ܐ ܕܩܪܝ ܠܛܟܣܐ ܒܥܝ ܕܦܪܩܝ ܡܢ ܕܘܪܪܐ ܕܙܒܢܐ. ܘܐܢܝ ܕܕܒܩܝ ܒܚܟܡܬܐ ܐܣܪܝ ܒܣܒܪܐ ܓܘ ܟܐܢܘܬܐ. ܘܐܢܝ ܕܩܝܡܝ ܥܠ ܫܪܪܐ ܡܚܙܝ ܫܘܝܐ ܕܐܝܩܪܝܗܝ. ܘܐܢܝ ܕܝܨܦܝ ܦܝܠܣܘܦܘܬܐ ܬܚܡܢܝ ܕܥܪܩܝ ܡܢ ܒܝܫܘܬܐ ܕܥܠܡܐ. ܐܢܬ ܒܪܘܢܝ، ܡܕܒܪ ܟܠ ܗܢܐ، ܝܥܢܝ ܟܠ ܐܗܐ، ܒܚܟܡܬܐ ܐܝܟ ܓܒܪܐ ܝܩܝܪܐ، ܕܒܥܐ ܚܝܐ ܚܝ̈ܐ ܨܦܝ̈ܐ، ܘܒܥܐ ܒܬܪ ܗܘ ܫܪܪܐ، ܝܢ ܒܬܪ ܫܪܪܐ، ܗܘ ܥܘܬܪܐ ܛܒܐ. ܗܠ ܠܐܟܐ ܗܘܡܙܡ ܠܢ ܒܘܬ ܡܠܘܐܐ ܕܒܚܒܫܐ ܝܠܗ ܐܗܐ ܟܬܒܐ ܕܠܫܢܐ ܣܘܪܝܝܐ ܕܣܕܪܐ ܬܪܥܣܝܪܝܐ، ܘܒܚܝܠܐ ܕܐܠܗܐ ܡܛܐ ܠܢ ܘܡܘܢܗܪܢܝ ܡܢܕܝ ܨܦܝܝ ܩܐܠܘܟܘܢ ܐܚܬܘܢ ܝܠܘܦ̈ܐ ܘܝܠܘܦ̈ܬܐ، ܘܫܩܠ ܠܘܟܘܢ ܝܘܬܪܢܐ ܡܢ ܡܢܕܝ ܕܡܘܢܗܪܢ ܐܕܝܘܡ ܓܘ ܕܐܗܐ ܕܪܫܐ ܪܒܝܥܝܐ ܒܘܬ ܣܦܪܘܬܐ ܣܘܪܝܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ ܘܦܘܫܘܢ ܒܫܝܢܐ.